ಹಾ, ಮೋಹನ್ ಕುಮಾರ್, ಮೋಹನ್ ಕುಮಾರ್. ಮೋಹನ್ ಕುಮಾರ್ ಗಮನ ಹೆಸರು? ಗೌರಮ್ಮ. ಗೌರವ ನಿಮ್ಮ ಹೆಸರು? ತಾರಾ. ತಾರಾ ನಾಮ ಸಿದ್ಧಂ. ಹಿಮ. ಹಿಮ ನಾಮ ಸಿದ್ಧಂ. ವಿಮರ್ಶ್. ವಿಮರ್ಶ್ ನಾಮ ಸಿದ್ಧಂ. ಶಿವಕುಮಾರ್. ಶಿವಕುಮಾರ್ ನಾಮ ಸಿದ್ಧಂ. ರೂಪ. ಶಿವಕುಮಾರ್ ನಾಮ ಸಿದ್ಧಂ. ಎಲ್ಲ ಆಯ್ತಾ? ನಾಗಮ್ಮ, ನಾಗಮ್ಮ. ನಾಗಮ್ಮ. ನಾಗಮ್ಮ ನಾಮ ಸಿದ್ಧಂ. ಸಹ ಕುಟುಂಬ. ನಾಮ ಸಿದ್ಧಂ. ಎಲ್ಲ ಅಸ್ಮಾಕಂ ಅಂತೇಳಿ ನಮಗೆ ಅಂತ ಹೇಳಿ ಯಜಮಾತ ಯಾಮಿ ಪುಷ್ಯವಾಣಿ ಸರ್ವಯಾಮಿ ನಾಮ ಪೂಜಾಂಗರೆ ಸುಮುಖಾಯ ನಮಃ, ಏಕದಂತಾಯ ನಮಃ, ವಿಕಟಕನ್ಯಕಾಯ ನಮಃ, ಲಂಬೋದರಾಯ ನಮಃ, ವಿಕಟಾಯ ನಮಃ, ರೋಗನಾಯ ನಮಃ, ಬಾಲಚಂದ್ರಾಯ ನಮಃ, ವಾಯುದೇವತಾಂ ನಾಮ ಪೂಜಾಂ ವಾಯುದೇವತಾಂ ಘೋರ ಆವಾಯ ದೇವತಾಂ ಘೋರ ಆವಾಯ ದೇವತಾಂ ಘೋರ ನಾಮ ಪೂಜಾಂ ಕಲ್ಪಯಾಮಿ. ಓಂ ಧೂಪಃ ವನಸ್ಪತಿರಸೋತ್ಪನ್ನೋ ಗಂಧಾಯೋ ಧೂಪದೀಪಾನಂತರೆ ಆಜಾನ್ಯಂ ಸಮರ್ಪಯಾಮಿ. ನಿವೇದನಾಥ.